ຂ່າວ, တပ်ສິກເກົາກ້າງ MNDAA ລັດໃຫ້ສິກຂັງ KIA ຢາກິດລັນເໜືອເສັ້ນຕາງຫຼວງກົດຂາຍໝູ່ເຈ. ວາຍຫຼັງສິກເກົາກ້າງ MNDAA ລືບຕຶກສິກຕະອັງ TNLA ອອກໃນເຈວິງກົດຂາຍເຍົາ ວັນດຽວກວຍ ກົນສິກເກົາກ້າງເຈີຕຸງໜືຢູ່ເຊົາໃນພື້ນທີ່ທຸ່ງນ້ຳຜັກກາ ຈີ່ສັ່ງລັດໃຫ້ສິກຂັງ KIA ປົດຢາແປດເກັດລັນ ອັນຕັ້ງໄວ້ເໜືອເສັ້ນຕາງຫຼວງໄຮເວ ກົດຂາຍໝູ່ເຈນັ້ນວ່າໃນ. ເລື່ອງໃນຄົນເມືອງໃຕ້ປອດຫ້ອງກໍຈຳໃຈກັນຕັ້ງສິກຂັງ KIA ລັດວ່າ ເໜືອເສັ້ນຕາງຫຼວງໄຮເວ ເມືອງໃຕ້ປອດຫ້ອງ ລາເຊວ ໝູ່ເຈໃນ ເກັດລັນຈຸ້ມສິກຂັງນຳແຮງໜ້າ ແລະ ໃຫ້ສິກຂັງປົດຢາແປດເກັດລັນທີ່ນ້ຳຜັກກາ. ເຂົາກໍລັດສິກຂັງມື້ວາວັນທີ 16 3 ເດືອນ ປີ 2026 ຍາມຕຳຄ່ຳ ວາຍຫຼັງເຂົາຮົບກັນຕັ້ງສິກມານທີ່ລາເຊວນັ້ນເຍົາ. ເມື່ອຫຼຽວຄົນເມືອງພື້ນທີ່ໃນທຸ່ງນ້ຳຜັກກາກໍອ່ອນກັນໄມ້ໃຈ ໂກສິກເຂເກົາກ້າງຕັ້ງສິກຂັງຢື້ກັນແທງວ່າໃນ. ເໜືອເສັ້ນຕາງຫຼວງໄຮເວ ລູກກົດຂາຍກວ່າຕາງເວງໝູ່ເຈ ທີ່ທຸ່ງນ້ຳຜັກກາໃນ ມີເກັດລັນສິກເຈົ້າເຄື ຫຼາຍຈຸ້ມແຂ່ງກັນຢູ່ເຊົາ ຕົງໜຶ່ງກວ່າມາໄວ້ຢູ່ນັ້ນມອກ 10 ປີປາຍວ່າໃນ. ກ່ຽວກັບລອຍສິກເກົາກ້າງອອກຂໍ້ປົງຈີ່ສັ່ງໃຫ້ສິກຂັງ KIA ປົດຖອດແປດເກັດລັນໃນທຸ່ງນ້ຳຜັກກາ ເໜືອເສັ້ນຕາງຫຼວງໄຮເວນັ້ນເສ ຜູ້ຂັນປາກສິກຂັງ KIA ເຈົ້າສິກຫຼວງໜໍ່ປູແຕ້ລັດວ່າ ເມື່ອຫຼຽວເກັດລັນສິກຂັງຕຶກຕັ້ງໄວ້ເໝືອນເກົ່າຢູ່ ອຳໄປເຖິງທີ່ວ່າສິກເກົາກ້າງມີບແຍນເຮົາເຮັດໃນ ເຂົາກໍຍັງອຳໄປລັດສັ່ງມາທີ່ເງົາງຸນເຮົາເປັນຕາງການວ່າໃນ. ສັ່ງສິກເກົາກ້າງຕັ້ງສິກຂັງຢື້ກັນແທງ ເໜືອເສັ້ນຕາງຫຼວງໄຮເວ ຈຶ່ງຄົນເມືອງເຈີຢູ່ໃນພື້ນທີ່ ແລະ ລົດກາເຈີຕໍ່ຕ່າງໂຄກຸນໃນເມືອງໃຕ້ປອດຫ້ອງ ເຕະໂຮບຕັ້ງຢາບເຜິດກິນແທງກຳໜຶ່ງວ່າໃນ. ຍ້ອນນັ້ນ ກ່ຽວລອຍລອງການສິກໃນເມືອງໃຕ້ປອດຫ້ອງນັ້ນເສ ຄົນເມືອງພື້ນທີ່ແຕ້ ຕຸກຍ້ອນໄວ້ວ່າ ເຂົາໃຫ້ຜູ້ນຳຈຸ້ມສິກກູຈຸ້ມຮົບອຸບກັນເສ ຕົກລົງໄລ່ໃຈກັນເໜືອເພິ່ນກວ່າງ່າຍໆ ລົມໆ ກວຍໃນເຍົາ. ຕັ້ງແຕ່ວັນທີ 16 3 ເດືອນ ປີ 2026 ມາ ສິກເກົາກ້າງກຸມກຳໄວ້ເໜືອເສັ້ນຕາງຫຼວງ ແກ່ກາງທຸ່ງນ້ຳຜັກກາ ນ້ຳຄຳ ກວຍອຳກາ ຝ່າຍສິກເກົາກ້າງເຈົ້າຕື້ເຄື່ອງຕວນເສ ຈອມຢື້ໃສ່ຕັບປາງເຊົາ ອອງທີ່ມີສິກຕາງ TNLA ເຮົາແຮງເສຕາ ເມື່ອໃນວັນທີ 17 3 ເດືອນ ປີ 2026 ແຕ້ ສຽງກ້ອງເຢັນໄວ້ແລ້ວໃນ ຄົນພື້ນທີ່ນ້ຳຄຳລັດກວ່າໜັງໃນ. ວາຍຫຼັງສິກເກົາກ້າງຕັ້ງສິກຕາງຢື້ກັນຫຶງເຂົ້າຕັ້ງ 2 ວັນເຍົາ ມື້ວາວັນທີ 16 3 ເດືອນ ປີ 2026 ສິກເກົາກ້າງປັນຂວ້າງລົດກາຕ່າງໂຄກຸນ ແລະ ລົດກາອ່ອນກູແສນ ລັດຄຳກວ່າມາເໜືອເສັ້ນຕາງຫຼວງໄຮເວ ລາເຊວ ໝູ່ເຈ ເປັນຕາງການເຍົາວ່າໃນ. ໄດ້ຮູ້ວ່າທີ່ທຸ່ງນ້ຳຜັກກາໃນ ຝ່າຍສິກຂັງ KIO ອອກລິກເປັນຕາງການໄວ້ວ່າ ໃຫ້ຄົນເມືອງພັ່ງກວ່າມາໄປ ພໍວາຍຫຼັງກາງຄ່ຳ 8 ໂມງ ຕື່ນເຕະອຳໄລອອກນອກເຮືອນໃຜມັນດາລາ ຟັງສະຕິກັນຢູ່ກິນກວ່າວ່າໜັງໃນ. ຫົວຂໍ້ຂ່າວທີ 2 ສິກຕະອັງກວ່າຮົບສິກເຂເກົາກ້າງທີ່ເວງຫຼາວກາຍ. ເມື່ອໃນວັນທີ 17 ເດືອນມາດ ປີ 2026 ຜູ້ນຳສິກຕະອັງ TNLA ກວ່າຮົບທົບຈອມຜູ້ນຳສິກເກົາກ້າງ MNDAA ທີ່ເວງຫຼາວກາຍ ເປີດຕາອຸບໂອ້ແກ້ລິດບັນຫາສິກສອງຈຸ້ມຢູ່ວ່າໃນ. ວັນທີ 14 ແລະ 15 3 ເດືອນ ປີ 2026 ສິກເຂເກົາກ້າງຕັ້ງສິກຕະອັງປຶດຢື້ກັນ ຈອມໃນເຈວິງກົດຂາຍເໜືອເສັ້ນຕາງຫຼວງໄຮເວ ແສນວີ ກົດຂາຍ ນ້ຳຜັກກາ ປາກໄປຫາຫຼັກ ກວຍອຳກາ ລຳຮອດເຖິງປາ ພາຍນອກເວງນ້ຳຄຳໄວ້ເສ ເຮັດໃຫ້ຄົນເມືອງໃນພື້ນທີ່ໄລ່ໄມ້ໃຈ ໂກປາງຕຶກລຳເຂົ້າເຖິງໃນເວງນ້ຳຄຳໃນເຍົາ. ຜູ້ຂັນປາກຕັບສິກຕາງ TNLA ລຸຍເຢອູ ອອກມາປືນເຜົາລັດເປັນຕາງການທີ່ສື່ຂ່າວປະລອງໄວ້ວ່າ ເມື່ອໃນວັນທີ 17 3 ເດືອນ ປີ 2026 ຍາມກາງເນີເຈົ້າ ຜູ້ໃຫຍ່ກົນຫຼວງເຮົາທີ່ເງົາງຸນຮອດໄວ້ທີ່ເວງຫຼາວກາຍ ເປີດຕາຮົບຈອມຜູ້ນຳສິກເກົາກ້າງ MNDAA ເຂົາຢູ່. ຍາມຫຼຽວແຕ້ ປາງຕຶກໃນເຢັນໄວ້ເຍົາ ປາງອຸບໂອ້ປອກໃນເຕະໄລ່ເຂົ້າລີມາຢູ່ວ່າໃນ. ພ້ອງຈຸ້ມສິກສອງຝ່າຍປຶດຢື້ກັນເໜືອເຈວິງກົດຂາຍນັ້ນ ສິກເຂເກົາກ້າງທີ່ຍອບເອົາກົນສິກຕະອັງກວ່າມອກ 100 ກໍປາຍ ຕາເຕະເອົາໄລ່ຂຶ້ນພື້ນທີ່ອັນສິກຕະອັງປ່ອຍຫຼຸດກວ່າ ຖອຍອອກປັນກວ່າ ພ້ອງປາງຕຶກນັ້ນແຕ້ຢູ່ທີ່ຂໍ້ຕອບອັນເຕະໄລ່ມາທີ່ປາງກຸມຜູ້ນຳຈຸ້ມສິກສອງຝ່າຍຢູ່ປອກໃນຢູ່ໃນ ລຸຍເຢອູ ສືບລັດກວ່າໜັງໃນ. ປາງຕຶກສິກຕະອັງຕັ້ງສິກເຂເກົາກ້າງເໜືອເຈວິງກົດຂາຍ ແລະ ເສັ້ນຕາງຫຼວງໄຮເວ ແສນວີ ກົດຂາຍ ໝູ່ເຈໃນ ແຕ່ມາທີ່ກົນສິກລອຍຕະອັງ ປໍທຸບຫໍດຶບກົນສິກເກົາກ້າງ ເຈີປັນກັນພ້ອງງາມໄວ້ໃນເວງກົດຂາຍ. ສິກເຂເກົາກ້າງເຈີປັນກັນພ້ອງງາມໄວ້ຢູ່ໃນເຈວິງກົດຂາຍ ແລະ ເຈວິງແສນວີ ຂຶ້ນຈອມປໍທຸບລຶບລຳກົນສິກຕະອັງອອກໄຂ່ໄປກວ່າໃນພື້ນທີ່ເສ ສອງຝ່າຍເຄັ່ງແຂງການສິກຕໍ່ກັນມາຫຶງເຂົ້າດັງມອກເດືອນປາຍ. ໃນເຂົ້າດັງເປັນບັນຫາກັນຢູ່ໃນ ສິກເກົາກ້າງຫ້ຳອຶດ ເຮັດແປດລົດກາຕ່າງກຸນເຈີລັດກວ່າມາໃນໜ້າທີ່ເຂົາເສ ເຕະສືບຄຳຢ່າງກວ່າຈຸໃນໜ້າທີ່ສິກຕະອັງກຸມກຳນັ້ນ ກວຍອຳກາ ຕ່າງເຂດລັນໃນເຈວິງນ້ຳຕູ ເຈວິງແສນວີ ເຈີໃນເສ ກົດທັດລົດກາ ຄົນເຂົ້າອອກ ແລະ ວໍໄລສິນລົດກາເໜືອເສັ້ນຕາງຫຼວງໄຮເວ ແສນວີ ກົດຂາຍເຮົາແຮງໃນເຍົາ. ຍ້ອນສິກເກົາກ້າງ ແລະ ຕັ້ງສິກຕະອັງເປັນບັນຫາກັນເສ ຄົນເມືອງເຈົ້າກ້າໂຄກຸນເມືອງໃຕ້ປອດຫ້ອງ ອຳມີສູນໄລຕໍ່ໂຄກຸນກ້າຂາຍຫຼອດໆແລ້ວໆ ແລະ ເຮັດໃຫ້ຂັນນ້ຳມັນ ຂັນໂຄກຸນກິນຢ້ຳ ກຶ່ງກ້າງປຸງຂຶ້ນມາເຫຼືອເກົ່າວ່າໃນ. ແຕ່ວັນທີ 16 3 ເດືອນ ປີ 2026 ມາ ສິກເຂເກົາກ້າງ MNDAA ຍຶດກຸມເອົາໄລ່ເຈວິງກົດຂາຍໄວ້ຕັ້ງເຊງເສ ຝ່າຍສິກຕະອັງ TNLA ໄລ່ຖອຍອອກກວ່າຕັ້ງເຈວິງນ້ຳຄຳເສ ຍາມຕຳຄ່ຳມື້ວາວັນທີ 16 ໄລ່ກຶດ ສາຍສິກເກົາກ້າງກໍລຳສິກຕະອັງກວ່າຮອດໄວ້ທີ່ 12 ຫຼັກ ໃນເຂດນ້ຳຜັກກາ ແລະ ເວງນ້ຳຄຳວ່າໃນ. ລຸຍເຢອູ ຢືນຢັນລັດວ່າ ຍາມດຽວຊຶກທັງສອງຈຸ້ມກຶດໄວ້ສາຍຊຶກການຊຶກ ຮັງເຜົາຮັງມັນ ອ່ອງຕີອັນຮອດແຜວນັ້ນຢູ່ວ່າໃນ. ໄວຫຼັງປາງຕຶກຊຶກຕະອາງທັງຊຶກເກົາກ້າງເຢັນກວ່າ ມື້ວາວັນທີ 16 3 ເດືອນ ປີ 2026 ນັ້ນກໍ ຊຶກເຂດເກົາກ້າງຂີ່ລົດກາໝາຍ SR1 ມອກ 10 ລຳເສ ເຂົ້າກວ່າເຖິງໃນເວງລາເຊວ ຮວບອຸບກັນຕັ້ງຊຶກມັນຍຶດເມືອງ ທີ່ໂຮງແຮມຈ້າງສອງໂຕນັ້ນໃນເຍົາ. ຄົນຊາຍອາຍຸ 40 ປາຍກໍຢູ່ໃນເວງລາເຊວກໍລັດວ່າ ມື້ວານໃນປະລິກມັນ ປະລິກເຂດເກົາກ້າງ ຊຶກມັນ ແລະ ຊຶກເກົາກ້າງ ປໍສຸກປໍສັກ ຊົນຊິນສັນກັນໄວ້ ຈອມຫໍແຕ່ເສັ້ນດັ່ງກ່າວນັ້ນ. ຊຶກເຂດເກົາກ້າງໃນເຂົາເອົາກາເຂົ້າມາເປັນ 10 ລຳ ເຂົ້າມາອຸບກັນຕັ້ງຊຶກມັນກວ່າວ່າດັ່ງໃນ. ແລະ ຮູ້ຈອມຂໍ້ມູນຂ່າວຜູ້ຕະເຫາະອອກແນ່ ມີໄວ້ດັ່ງໃນຄ່ະອໍ. ມາສຸງຕັ້ງເສັງຄ່ະ. နှစ်ဖက်တပ်အကြား အပစ်ရပ်နိုင်ဖို့ MNDAA နဲ့ PSLF/TNLA ထိပ်ပိုင်းခေါင်းဆောင်တွေ လောက်ကိုင်မြို့မှာ တွေ့ဆုံနေ။ ညီနောင်မဟာမိတ်တပ်တွေဖြစ်တဲ့ တအောင်းတပ်မတော် PSLF/TNLA နဲ့ ကိုးကန့်တပ်မတော် MNDAA အကြား ဖြစ်ပွားနေတဲ့ တိုက်ပွဲတွေရပ်ဖို့ နှစ်ဖက်ခေါင်းဆောင်တွေ လောက်ကိုင်မြို့မှာ တွေ့ဆုံနေတယ်လို့ PSLF/TNLA ရဲ့ ပြောရေးဆိုခွင့်ရှိသူ လွေးယေဦးက ရွှေဖီမြေကို ပြောပါတယ်။ မနေ့ မတ်လ 16 ရက် ညနေ 6 နာရီဝန်းကျင်ကစပြီး နှစ်ဖက်တပ်တွေ အပစ်ရပ်ထားပြီး ဒီနေ့ မတ်လ 17 ရက်မှာ နှစ်ဖက်ခေါင်းဆောင်တွေ တွေ့ဆုံနေတယ်လို့ ဆိုပါတယ်။ ဒီနေ့မနက်ပိုင်းမှာ ကျမတို့ ဗဟိုခေါင်းဆောင်တွေနဲ့ MNDAA ဘက်က ခေါင်းဆောင်တွေ တွေ့ဆုံဖို့ လောက်ကိုင်မှာ ရောက်နေကြတယ်။ လောလောဆယ် တိုက်ပွဲလည်း ငြိမ်သက်နေတယ်။ ဆွေးနွေးပွဲက အဆင်ပြေမယ်လို့ ကျမတို့ မျှော်လင့်တယ်လို့ လွေးယေဦးက ရွှေဖီမြေကို ပြောပါတယ်။ MNDAA တပ်ရဲ့ အလစ်အငိုက် ဝင်ရောက်တိုက်ခိုက်မှုကြောင့် ကွတ်ခိုင်မြို့အပါအဝင် နမ့်ဖတ်ကာ 105 မိုင်နဲ့ နမ့်ဖတ်ကာ 105 မိုင်ကြားရှိ TNLA ရဲ့ တပ်စခန်းတွေ လက်လွှတ်ထားရပြီး တပ်ဖွဲ့ဝင် 100 ကျော် ဖမ်းဆီးခံထားရတယ်လို့ လွေးယေဦးက ဆက်ပြောပါတယ်။ ဆွေးနွေးပွဲမှာ TNLA လက်လွှတ်ရတဲ့နေရာတွေ ပြန်ရဖို့ ဆွေးနွေးပွဲရလဒ်အပေါ်မှာ မူတည်ပြီး ပြောလို့မရသေးကြောင်း လွေးယေဦးက ဆိုပါတယ်။ မတ်လ 14 ရက် မနက်ပိုင်းကစပြီး ကွတ်ခိုင်မြို့အပါအဝင် မူဆယ်မြို့ 105 မိုင်၊ နမ့်ဖတ်ကာ၊ မုံဇီး စတဲ့ နေရာငါးခုထက်မနည်းမှာ TNLA ရဲ့ တပ်စခန်းတွေကို ကိုးကန့်တပ်ဘက်က အင်အားထောင်ချီ အသုံးပြုပြီး ထိုးစစ်ဆင် တိုက်ခိုက်ခဲ့တာ ဖြစ်ပါတယ်။ အချင်းချင်းအကြား ဖြစ်ပွားနေတဲ့ တိုက်ပွဲတွေကို ချက်ချင်းရပ်တန့်ပြီး နိုင်ငံရေးနည်းလမ်းနဲ့ တွေ့ဆုံဆွေးနွေးအဖြေရှာဖို့ MNDAA နဲ့ TNLA တို့ကို အမျိုးသားညီညွတ်ရေးအတိုင်ပင်ကောင်စီ အပါအဝင် တော်လှန်ရေးအင်အားစုတွေက တိုက်တွန်းထားကြပါတယ်။